ມີໃຜຢາກມາຫາຫອຍເຊີຣີນຳນ້ອງຫຼ້າບໍ່ທຸກຄົນ? ມາຫາເກັບຫອຍຊ່ອຍນ້ອງແດ່ທຸກຄົນ. ຝົນຕົກລິນຫງິໆໆ ແບບມັນຕົກຢູ່ເບິດມື້ເບິດເວັນທຸກຄົນ. ນ້ອງຫຼ້າບໍ່ມີແນວກິນກໍເລີຍ ນີ້ ຊ່ວງນີ້ກໍຝົນຕົກລິນຄູ່ມື້ ສາວລາວບໍ່ມີຂອງຢູ່ຂອງກິນ ກໍເລີຍຊິອອກໄປຫາເກັບຫອຍຕາມທົ່ງໄຮ່ທົ່ງນາ ແຖວຄອງແຖວຮ່ອງນ້ຳໄຫຼ. ຫອຍໂຂ້ງ ຫຼືວ່າຫອຍຂີ້ກະຕ່າຍ ຫອຍເຊີຣີ ກໍຊິມັກຢູ່ ເວລາຝົນຕົກແບບນີ້ແຫຼະມັນຊິອອກທຸກຄົນ. ຝົນຕົກຊຸມື້ຊຸມື້ ນ້ອງຫຼ້າກໍຈົນວ່າບໍ່ໄດ້ໄປຫາກິນທາງໃດ ຝົນຕົກແຮງກໍບໍ່ຢາກໄປ ຢ້ານທຸກຄົນເອີຍ ນ້ຳຫ້ວຍມັນກໍມາກ. ສະບາຍດີເບິດສູ່ຜູ້ສູ່ຄົນ ມາພົບກັບນ້ອງຫຼ້າສາວລາວ. ມື້ນີ້ສາວລາວກໍຊິພາທຸກຄົນໄປຫາຢູ່ຫາກິນຕາມທົ່ງໄຮ່ທົ່ງນາເຮົາທຸກຄົນ. ບັນຍາກາດກໍຄືຝົນຕົກລິນແຍະໆເລີຍ. ສາວລາວຢູ່ບໍ່ລົນທົນບໍ່ໄດ້ທຸກຄົນ ຂອງກິນກໍບໍ່ມີ ກໍເລີຍຊິອອກໄປຫາຂອງກິນ ບໍ່ຮູ້ວ່າຊິໄດ້ຫຼືບໍ່ມື້ນີ້ກໍໄດ້. ຝົນຕົກລົງມາຊຸມື້ຊຸມື້ ຝົນຕົກນີ້ຊິເຂົ້າອາທິດແລ້ວໄດ໋ທຸກຄົນ. ນ້ຳນີ້ກໍຄືເຕັມຄູ່ໄຮ່ຄູ່ຄັນເລີຍ. ນ້ຳນີ້ບໍ່ໃຫ້ວ່າເລີຍທຸກຄົນເອີຍ ຈົນວ່າໄດ້ເປັ່ງຖິ້ມອຶກກະທຶກລຶກໜອງ. ເຂົ້າທີ່ເຮົາດຳໄປມັນກໍຖ້ວມເບິດຊຸມເຈົ້າ. ເປັ່ງນ້ຳອອກເທົ່າໃດກໍບໍ່ເບິດ ເນື່ອງຈາກວ່າມັນຕົກລົງມາຢູ່ຊຸມື້. ມາ ມາຈ້າທຸກຄົນ ມື້ນີ້ສາວລາວກໍຊິພາທຸກຄົນຫາຢູ່ຫາກິນຄືວ່າຫັ້ນແຫຼະ. ຍ່າງໄປຮັບລົມຊົມວິວໄປນຳ ບັນຍາກາດຝົນຕົກລິນ. ຕອນນີ້ທີ່ນ້ອງຫຼ້າພາກສຽງຢູ່ ຝົນກໍຄືຕົກແຮງເລີຍ. ຝົນຕົກໃສ່ສັງກະສີດັງອ້າໆເລີຍທຸກຄົນ. ອັນມີສຽງລົບກວນໜ້ອຍໜຶ່ງ ນ້ອງຫຼ້າຂໍໂທດຂໍອະໄພຫຼາຍໆເດີທຸກຄົນ. ນ້ອງຫຼ້າບໍ່ໄດ້ໃຊ້ໄມພາກ ເພາະວ່ານ້ອງຫຼ້າບໍ່ມີໄມໃສ່ໂທລະສັບ ມັນກໍເລີຍຊິສຽງດັງເປັນພິເສດ. ຝົນຕົກລົງມາແບບນີ້ ເຂົ້າຕາມທົ່ງໄຮ່ທົ່ງນາກໍຂຽວງາມຂະໜາດເລີຍ. ໂຕໃດທີ່ດຳກ່ອນມັນກໍຊິງາມແບບນີ້ທຸກຄົນ ແຕ່ໂຕໃດທີ່ດຳນຳຫຼັງ ມັນກໍຊິຖືກນ້ຳຖ້ວມເບິດຊຸມເຈົ້າ. ມາຕໍ່ກັນກັບການຫາຫອຍຂອງນ້ອງຫຼ້າເດີທຸກຄົນ. ນ້ອງຫຼ້າກໍຊິຄ່ອຍເກັບເອົາເທື່ອລະໜ່ວຍສອງໜ່ວຍ. ທີ່ນ້ອງຫຼ້າຫາຢູ່ນີ້ມັນຄືຫອຍເຊີຣີເດີທຸກຄົນ ມັນບໍ່ແມ່ນຫອຍຂີ້ກະຕ່າຍ ຫຼືວ່າຫອຍໂຂ້ງ. ຫອຍເຊີຣີນີ້ມັນກໍຊິບໍ່ແຊບສ່ຳຫອຍໂຂ້ງກັບຫອຍຂີ້ກະຕ່າຍ ແຕ່ວ່າມີຫອຍຫຍັງນ້ອງຫຼ້າກໍຊິເອົາ ດີກວ່າເຮົາບໍ່ມີຂອງຢູ່ຂອງກິນໄດ໋ຊຸມເຈົ້າ. ຝົນຕົກແບບນີ້ນ້ອງຫຼ້າກໍໄປປ່າໄປດົງບໍ່ໄດ້ ນ້ຳມັນມາກ ນ້ຳຫ້ວຍມາກ ເພາະວ່ານ້ອງຫຼ້າຊິອອກໄປຫາກິນແຕ່ລະເທື່ອ ນ້ອງຫຼ້າຕ້ອງໄດ້ຂ້າມຫ້ວຍກ່ອນ. ບ້ານນ້ອງຫຼ້າຫາມັນມີຫ້ວຍອ້ອມເບິດທຸກຄົນ ເຮົາໄປໃສບໍ່ໄດ້ແບບນີ້ ກໍເລີຍຊິອອກມາຫາແຖວທົ່ງໄຮ່ທົ່ງນາແຄມບ້ານ ເປັນທົ່ງໄຮ່ທົ່ງນາຍາຕິພີ່ນ້ອງຫັ້ນແຫຼະທຸກຄົນ ບໍ່ແມ່ນທົ່ງໄຮ່ທົ່ງນາຄົນອື່ນຄົນໄກດອກ. ຫາຫອຍໄປກໍເກີບຂາດໄປ ຊິຄຸ້ມຢູ່ບໍ່ເດ? ເກີບກໍບໍ່ເປັນໃຈຄັກທຸກຄົນ ຍ່າງໄປບາດໃດກໍຫຼຸດບາດນັ້ນ. ນ້ອງຫຼ້າກໍໄດ້ອີກແລ້ວທຸກຄົນ ໜ່ວຍໜຶ່ງ ຕື່ມກັນໄປເທື່ອລະໜ້ອຍເທື່ອລະໜ້ອຍ. ນ້ອງຫຼ້າກໍຂໍມາໃສ່ເກີບກ່ອນເດີທຸກຄົນ ເພາະວ່າເກີບນ້ອງຫຼ້າຫາມັນຫຼຸດຊຸມເຈົ້າ ເກີບແບບເກີບແພອ່ອນໆຫັ້ນນະ ໃສ່ມາໄດ້ດົນແລ້ວທຸກຄົນ ມັນບໍ່ຢາກຢູ່ປານໃດແລ້ວທຸກຄົນ ຖືກນ້ຳກໍຄືຫຼຸດໄປປຸດໆເລີຍ. ຝົນກໍຄືຕົກລິນແຍະໆເລີຍທຸກຄົນເອີຍ. ມາເດີຈ້າ ມາຫາຫອຍຊ່ອຍນ້ອງຫຼ້າເດີ. ອຸ້ຍ ບໍ່ແມ່ນ ຊຸມເຈົ້າ ນີ້ໂຕນີ້ ມັນຕາຍແຫຼະ. ເໝັນມາກ. ເອົ້າ ເກັບໝາກຫອຍໄປ ນ້ອງຫຼ້າກໍງຸ້ມເສື້ອໄປນຳ ຢ້ານເສື້ອຫຼຸດຫັ້ນດອກຊຸມເຈົ້າ. ຢ້ານ FC ເຫັນອະໜຶ່ງອະນອງຄືກັນ. ທຸກຄົນກໍຄືຊິຢາກຮູ້ແຫຼະ ອະໜຶ່ງອະນອງຄືຫຍັງ. ໃຜຢາກຮູ້ແດ່ວ່າທຸກຄົນວ່າອະໜຶ່ງອະນອງຄືຫຍັງ? ເພາະວ່າອີພໍ່ອີແມ່ນີ້ມັກເວົ້າແຮງໆ ຄຳວ່າອະໜຶ່ງອະນອງນີ້. ຖ້າໃຜຢາກຮູ້ ດຽວນ້ອງຫຼ້າຊິໄປຖາມອີພໍ່ອີແມ່ເບິ່ງເດີທຸກຄົນ ວ່າມັນຮ້ອງວ່າອີຫຍັງ ຄືອະໜຶ່ງອະນອງນີ້. ທຸກຄົນມີໃຜຮູ້ຢູ່ບໍ່ທຸກຄົນ? ນີ້ທຸກຄົນ ຫອຍມັນກໍຊິມັກຢູ່ຕາມແຄມນ້ຳ ຫຼືວ່າບ່ອນນ້ຳໄຫຼແບບນີ້ທຸກຄົນ. ເບິ່ງແດ່ທຸກຄົນ ຝົນຕົກລົງມາທົ່ງໄຮ່ທົ່ງນານີ້ເປັນຜາຍເລີຍທຸກຄົນເອີຍ. ຫາເງິນຊື້ເກີບຊຸມເຈົ້າ ມັນທະລະເພຄັກປານໃດ ດຽວນ້ອງຫຼ້າຊິມາແປງມັນ. ນີ້ຊຸມເຈົ້າ ເກີບກະໄດ ມັນເປັນເກີບອັນຢາງ. ຫາເງິນຊື້ເກີບເດີທຸກຄົນ ມາແຂ່ງຝົນ ຫຼືວ່າມາຫາຢູ່ຫາກິນທຸກຄົນ. ຝົນກໍຕົກແຮງໆ ຝາກທຸກຄົນເປັນກຳລັງໃຈໃຫ້ນ້ອງຫຼ້າ ກົດໄລ ກົດແຊ ກົດຕິດຕາມໃຫ້ນ້ອງຫຼ້າ. ທຸກຄົນ ບ້ານທຸກຄົນຝົນຕົກຢູ່ບໍ່? ບ້ານນ້ອງຫຼ້າກໍຄືຝົນຕົກແຮງ ຝົນຕົກລິນເບິດມື້ເບິດເວັນ. ວັນນີ້ນ້ອງຫຼ້າກໍໄດ້ອອກມາຖ່າຍຄລິບທຸກຄົນ ຝາກທຸກຄົນກົດໄລກົດໃຈ ກົດເປັນກຳລັງໃຈໃຫ້ນ້ອງຫຼ້ານີ້ເດີ. ເບິ່ງ ມາຖ່າຍຄລິບເກີບກໍຂາດ ຫາເງິນຊື້ເກີບທຸກຄົນນີ້ ເກີບກໍຂາດ ເກີບບາງໂພດຊຸມເຈົ້າ ເກີບຈົນວ່າຂາດ ນ້ຳເຕັມຄູ່ທົ່ງໄຮ່ ນ້ຳເຕັມຄູ່ທົ່ງໄຮ່ທົ່ງນາເລີຍທຸກຄົນ. ຫາຕັງຊື້ເກີບໃໝ່ນະຄະ ເນີ້ຍ. ວ້າວ ມີໃຜຢາກມາຫາຫອຍເຊີຣີນຳນ້ອງຫຼ້າບໍ່ທຸກຄົນ? ມາຫາເກັບຫອຍຊ່ອຍນ້ອງແດ່ທຸກຄົນ. ຝົນຕົກລິນງິງິງິ ແບບມັນຕົກຢູ່ເບິດມື້ເບິດເວັນທຸກຄົນ. ນ້ອງຫຼ້າບໍ່ມີແນວກິນກໍເລີຍ ນີ້ ອອກມາຫາເກັບຫອຍຊຸມເຈົ້າ. ມັນຊິເປັນຫອຍເຊີຣີ ທີ່ຈິງກໍຢາກຫອຍຂີ້ກະຕ່າຍພຸ້ນແຫຼະທຸກຄົນ ແຕ່ມັນບໍ່ມີ. ນ້ອງຫຼ້າກໍເລີຍອອກມາເກັບຕາມນ້ຳໄຫຼແບບນີ້ ແລ້ວກໍແຕ່ແຖວຄັນໄຮ່ຄັນນາ ແຕ່ກີ້ນີ້ຫຼາຍໆເດ້ທຸກຄົນ. ຄືຊິບໍ່ແມ່ນຍາມມັນພຸ້ນແຫຼະ ຊ່ວງປະມານແບບເຂົ້າມານພຸ້ນແຫຼະທຸກຄົນ ມັນກໍຊິອອກຫຼາຍເປັນພິເສດ. ປີເນີ້ຍ ຕອນນີ້ຫາຍັງບໍ່ຫຼາຍທຸກຄົນ ນ້ອງຫຼ້າເກັບໄດ້ໜ້ອຍດຽວໜຶ່ງ. ຈັກໜ້ອຍນ້ອງຫຼ້າກໍຊິເລາະຫາເກັບແຖວນ້ຳອັນນີ້. ມີໃຜຢາກມາຫາຫອຍເຊີຣີນຳນ້ອງຫຼ້າບໍ່ທຸກຄົນ? ມາຫາເກັບຫອຍຊ່ອຍນ້ອງແດ່. ເກັບຫອຍທຸກຄົນ ປຽກເບິດແຫຼະ. ມີໃຜສົນໃຈມາເກັບຫອຍເປັນໝູ່ນຳນ້ອງຫຼ້າບໍ່ທຸກຄົນ? ນີ້ ປຽກເບິດອີ່ຫຼີເດ້ຊຸມເຈົ້າ. ອັນນີ້ຫາ ໂທລະສັບເອົາມາຖ່າຍກະມັນບໍ່ໄດ້ກັນນ້ຳຊ້ຳ ຈັກວ່າຊິລອດບໍ່ລອດ. ນີ້ທຸກຄົນ ເກັບຫອຍເດີຈ້າ.